ကဲဒါတော့ကိုအထစ်တို့လက်တုံးကောင်ရဲ့ဒုတိယပွဲပဲเนาะ1လက်ပါဒုတိယပွဲဆိုတော့ဒါသူတို့ဒီရောက်မှနှစ်ပွဲခတ်မယ်လို့ပြောလိုက်တာပဲเนาะတယ်ပွဲတော့တပွဲတည်းပြီးသွားပြီတယ်ပွဲတော့ကိုအထစ်တို့နိုင်သွားပြီเนาะ15မှာ17မှာကဲ1လက်ပါเนาะကွန်မန်တာရဲ့ဝင်ပါတလုံးပေါက်သွားပြီကောင်းပါလေလက်ဝမ်းပါဖုန်းလေးဖုန်းလို့မလေးချက်ဘယ်လိုပါလဲဒီကွဲဒီရမလို့20 30အလောက်ပေါ့ဟုတ်ကဲ့ဆက်ဆက်ဒီကတောင်းနေတာဆက်ဆက်အားတို့ကဘာလဲဟုတ်ကဲ့ကိုစိုးစိုးခေါ်ရရှိမှာမှုတာနော်ဟုတ်20 30 55ပြည့လက်ဝမ်းပါပဲเนาะကွာပြည့်လို့စားပြပါဟိုးကျွန်တော်ဒဲဟဲ့ဘာလို့မဲခဏဖုန်းကတရကဟာပြန်သွားပြီပြန်သွားလို့ဟယ်လိုဒီဖုန်းကိုချက်ဆက်ပေးပါအောင်ဘယ်ဘုမဆက်နေများတော့လေအစဉ်ပြေလားလို့ဖုန်းပြန်ပါဟဲ့ဘယ်ပွဲတော့ဘယ်ပွဲတော့ဟုတ်ဟုတ်ကဲ့ခဏနေများတော့ဒီကွာပြီးတော့ပြီးတပွဲတော့ပြီးသွားပြီကွယ်ဟေးဒီကွာမရတော့ဒီခက်တယ်ဒီကွာဖုန်းနေတာရတယ်ရေအေးမင်းတို့ဟိုပွဲလဲမင်းမဆက်တဲ့ဘာမှမရဘူးနော်ဒေဖွင့်ပြီးသားတော့ပျော်တော့ဗျာ1 2ပါနော်ကွန်မန်တာကြီးတို့စားပစ်ပါចောင်းစရာပွဲဗျံလွားနိုင်သွားတယ်ကိုကြီး15မှတ်3မှတ်เนาะကောင်းပါတယ်2 1ပါမင်းတ ాయి တုံးမကြောက်ဘူးဟာဦးလေးရက်ဆက်တယ်မဟုတ်ပါဘူးကြီးเนาะဒါကြီးอ่ะကြီးရှုံးတယ်လေကြီးอ่ะတုံးမကြောက်တော့ရက်ဆက်တယ်အဲ့ဒါပြောရဘူးကောင်းပါတယ်เนาะကွန်မန်တာကြီး1 2ပါဗျကိုယ်လည်းစ조사ပြီးခတ်နေတာเนาะဒီဘက်ကလည်းခလေးမဟုတ်တဲ့အတွက်အဲကြောင့်မလိုပါဘူးကြီးเนาะကိုယ်တိုင်တော့ဟုတ်ကဲ့ကိုတိုင်ထက်ခတ်လည်းမနိုင်ဘူးအကွေးစောင့်ကြည့်ပါဘူးကြီးเนาะ2 1ပါလက်ကွာတူတို့စားပြစ်ပါဗျဟေးဟေး3 1ဖြစ်သွားเนาะကွာထေးရဲ့စားပြစ်ကတလုံးပေါက်သွားဖြစ်တော့တဲ့ကံမောင်းအားပေးနေရဟုတ်တယ်ပါကိုမျိုးသူကျွန်တော်ကကြောက်ချင်နေလိုက်လွှင့်နေတာပါရှိကညီမလေးအဲကျောင်းစီပွဲပြန်လာပြီးလိုက်ပြဟိုပါလေပြန်လာနိုင်သွား15မှတ်3မှတ်နဲ့ကောင်းပါလေး3 1ပါကောင်းပါလေအုံဒီခွဲတဲ့ခရိုကန်ချင်းနဲ့ကြောက်စရာကြီးနော်1 3ပါပဲအထက်မသားရထိုးပြီးမှတ်ချင်တယ်ဟုတ်တယ် MC Chan လေးကွာထက်ကတော့ရှာပါပဲနော်ဒါတော့စပစ်ကွာကိုညင်ကြီးဟုတ်ကဲ့1 3ပါနော်ကွန်မန်တာကြီးစပစ်ပါလားကောင်းပါလေ3 1ပါနော်ဟုတ်တယ်အေးဆက်ရေမင်းသားကြီးပါတော့မင်းမီးမပါဘူးဖြစ်နေကဲကွာထည့်ရဲ့ဖြုတ်ခြင်းလေးခွာပုတ်ခြင်းလေးကတော့တလုံးပေါက်ဝဝင်ပုတ်ခြင်းလေးကတလုံးပေါက်ဝဖြစ်တော့4 1ဖြစ်သွားပြီနော်ဟုတ်တယ်ကိုမင်းသားကြီးကလည်းကောင်းတာပို့တော့မိုက်တယ်ဟုတ်ကဲ့ပါဘူးကောင်းပါလေ14ပါတော့လက်ပိုက်ပြီးကြည့်နေရမှာเนาะကွန်မန်တာရဲ့ခရိုကန်ချင်းတွေကတော့တောင်ဝတဲပွဲပဲချင်တယ်ဒီပွဲပြီးတောင်ဝတဲပွဲလာပြီเนาะကွေเนาะဒီကွာထစ်တို့ပွဲပြီးရတယ်တောင်ဝဲတန်းလာမှာเนาะပြောထားပြီးပါပြီเนาะရှင်မကြီးတို့ရှစ်ဦးတို့ချက်ပေါက်တို့ရဲလမိုးတို့ပွဲလာမှာเนาะကောင်းလေးကန်ပေါက်တွေကောင်းနေဟုတ်ကဲ့ကွာထစ်ဘက်က18ပြီးရဟုတ်ကဲ့ကိုကြီးကောင်းလုံးပါเนาะအောင်လေးရလဲ
看到别人干了，说你哪边你叫了，相互照顾也习惯，好的，发出什么难的？啊，这事嘛特别看什么？特别嘛看完了，要过把股酒倒了。比娃比，好娃那边，我这个说，那我炒一下带毛不呢？啊，米炒了点吃的多，啊，熬牛肉奶奶的，俺娃是就那米米的喏，碗火吧边。好个古书版，下六里头，有张啊，给你，好个吧边。好。two four 皮带，喏，俺来感情上的娃娃皮带多，我们那一路讲起来，我们这喏 two four 吧边。给，我这都带二把的，注意你了。你妈毕业刚从国学过。新老板嘛，这个角色嘛，现在来适应了。哎，是苗头公东头古先管理古，然后地管 A 的也帮上，几个人呢？古地板喏，脑袋喏，哎是。先讲苗头公东头古先管嘛，主火吧别。搞嘛的。Okay, on liat lo, jin kam lu ona bat twa phit de twet. Kwa thit lo sa bi ba 42 ba. Haut de MC chain li wan wan phit yu wan bian no. Kaung ma de 24 ba. Ko taung ga ni a pi ni de. Haut ga ba bian, ku myet lin yi. Ku maw thai prama bwa kwa thit lo nai na de. 55 ma 70 ma na.不对，我以后该玩点鬼。好嘛嘞，奥利！给来这弄来，身边的路，叫那年来，身边边边啊，皮着着，路里拐那里，前上那里，什么边啊，西边去呢？抵抗机关哦。半夜去，把他妈不要挂起都难难哦，上俺们杀他们。看看阿贝尼，好该玩。没电 ，GPS 呢？当然压的，好个 MC 千里。米外边米。工作嘛，把这瓜子都给杀嘛，人们很一点着，那怕都来摘了看见了，我喏，阿公。four two 吧，喏，瓜子都杀别吧，你查吧别。给国民大爷，可多干净了，乱说话了，这这这，瓜子都没得味呢 ，fight two 吧。我在那心里嘞，上一上嘞，这回大兵拿没完了，十五爷、十八爷、十八爷的木棍，大兵占了没完了。two fight 吧。过年你爷瞄着工，动作够先棍嘛吧，估计。我不估计啊。two fight 吧。啊，爸爸 ，three five 撇断，那过去那边有四个不那长了，给高中那边，哦，你略错完了，那 three five 吧 ，OK， 玩玩 PP 加王彪，高嘛的江西爷，妈呀，跳起来滚吧吧，那高中那边喏 ，four five 吧，各位了 ，four five 吧。Five four 吧，下里摆一个阿斌的，好个不打野。好个，不你你。哥哥。哎，搞嘛嘞，国民大爷
four fiber. Yeah, yellow mean now, huh? เดี๋ยวเรามีน้าเหรอเนาะมันอะไรกันเนี่ยที่มาควาที่กูจะขลังส่งไปเนี่ยโอเคป่ะเนี่ยที่กันเนี่ยอาปีเนี่ยโอเคป่ะกูอ๋อมาเลยไฟฟูป่ะกูกางตั้งยี่สิบจีลาจะเนาะไปรู้เปล่ามั้งเลยเราไม่จูดเลยเนี่ยจ้าลูกเลยโอเคกูไม่ส่งไฟฟูป่ะเนาะควาที่เราสามไปป่ะ โอเคกูไม่ได้ยังครูกันยังรอไปมาจอดรับเชิดด้วยสิบโฟว์แบบนี้เอาเลี้ยวกว่าที่ดูมาเตะตัวแบบนี้สิบโฟว์ครับกูอยากจะยี่กว่าที่ดูสั่งอาเมซัตมันจะปัตมาไปไหนยาชีดานะโอเคกว่าที่ซาเบกันรอไปชอบวิโอตะลุงเป้าว่าอย่างนี้เนาะ ที่ก้อนเนี่ยกวยเลยเขาเก็บแบบท่านงานนี่อาปีนี่คงใช้กับอาปีนี่กูเข้ามามีเยอะสักปีเลยเซบังพูดแบบเนาะกว่าที่เอาเล็กคนนั้นมาเมนได้จ้องเสียหรอเล็กมากแบบนี้ทำมาก็ลองปองอย่างนี้ฮะเชื่อสักปีกูจะมีวิ เซเว่นพูดว่าเปล่าเซเว่นพูดว่าเปล่าโอเควันที่สามไปก็เราไปเท่าวันที่จะตัวโฟร์เซเว่นมาเปล่าจ้องเสียสามไปก็คุณดูยังมีอะไรก่อนต้องจะกูเชื่อกูมาบ้างเนาะยังกูมาบ้างกู โอเคจ้องเสียเย่พูดเช่นตรงเรา ตีว่าพี่เด็กเซเว่นพูดว่าเปล่าเป็นอะไรเนี่ยตั้งนักการีเนี่ยเขาเก็ตตั้งนักการีจีบอะไรก่อนเลยจะนอนรู้ที่รู้ว่าอย่างไรจีเอาเงียบเลยมาเขาเก็บแบบกูโฟร์เซเว่นแบบเนี้ยกูไม่ได้ซาเบียงทูมาด้วยยังไม่เห็นแล้วหัวกะโฟร์เซเว่นแบบเนี้ยใจเอาบ้าจะนอนเล่นในบุญได้มาด้วยเนี่ยพี่เด็กไล่ดีไปเปลี่ยวจ้าวันนอนหาเลยที่ทำคนเราไปบ้านเนาะที่เล่มาบ้าเลย เมื่อมาเลยกูจะเอาเมียดกงต้องจะกูเชื่อกูมาบ้างกูเนี่ยกูมันก็ชิมอะไรอยู่กันเซเว่นโฟร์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 เซเว่
里边股股票一。塞班破吧。广州这边干的兴隆。我话楼大么？好啦。你干过呀？好嘛，我啥子个？那也能搞嘛，今天。塞班破塞班吧别。那一个旁边的人没呢。好个，今天我们做一好个吧别。哎，国民大爷，啥子个来？他们对外边批的，塞班破吧别。还没有，我这都啥子个？没包着，阿爹，我们都被弄烂了。没事。好了。刚从批包的，家里刚买，好给个的。我。家里刚从来分的家里。好五千个的，好三百八百，可收银账户加的，好的，过去有账户加八百，过去里过去有个，好给八百。啊爸爸。高嘛，人家过去生完龙，怕某人来来看了，地家龙那个，那得给一十吧。那龙西皮的都腌来着，过去个表来着，我收银也没买着西，好给吧，表来着。那龙三个月，三万破吧的。破三万八的，我把个来国美大一三百没抽着本来，江西江州嘛，对呀，反正。哎妈，后面一些经济啊，我你不给多少人买股，接着搞你妈的，好给吧股。哎，江西阿爷，跟爸爸买下来啊，票先这种爸爸呢，
57 ဖြစ်သွားပြီကျောင်းဆရာတို့မှတ်တယ်နော် 57 ပါတန်ခမောက်ကိုအပင်းနေဟုတ်ကဲ့ကိုလူစော်ကြီးရန်လောက် 75 ပါပြန်လောက်ပွဲပြန်လောက် 15 မှ 3 မှနေနိုင်ပါလားမင်းပွဲကိုဘေးလိုက်ကြမင်းလိုင်းမတက်ဘူးမင်းပြရမယ်ပထမနဲ့ပလက်လက်နိုင်ပါဆိုမင်းတင်ပြလိုက်အောင်အိုက်မီးရแกกวาดที่ซาเปกะตะลงปอกว่าဖြစ်တဲ့အတွက် 85 85ပါဗျာเนาะလိတ်3កង10မှတ်ဒီဘက်ကចောင်းစီကကွန်မန်တာကြီးတော့9မှတ်နဲ့8ឆេងွားပြီဗျာเนาะပြန်လောចောင်းစီကပြန်လောနိုင်ွားပါလေ15မှတ်3မှတ်နဲ့အာတိကចောင်းစီကတိတ်မပေါက်အာတိဆာเปกะចောင်းစီကတိတ်မပေါက်ဟုတ်ကဲ့ဗျာကစားသမားတွေ ready တိုက်ပြီးပါနေပြင်းတယ်ဟုတ်ကဲ့ကိုကြီးအခုဒီမှာမင်းသားကြီးကရှင်းဆက်လို့ရဟုတ်တယ်ခလေးလူကြီးကဲ85ပါပွဲပြန်စပါဦးကဲကိုကိုအထည်ရဲ့ဝင်ပါဝါဖြော့ခြင်းလေးကတော့ပေါက်ဝါဖြစ်တဲ့အတွက် 95 ပါဗျာ 95ပါကဲကိုမင်းသားရဲ့ခရိုကန်ကြီးကတော့ပိုက်မကျော်တာဖြစ်တဲ့အတွက် left fight ဖြစ်သွားပြီเนาะအောင်လေးအထစ်တူကတော့အမတ်ထပ်မှန်တက်သွားပြီဗျ left fight ပါဗျဘေးကလူဖယ်ပြီးပါဟုတ်ကဲ့ကိုကြီးအတင်းတော့ပြောလို့မရဘူးသူတို့လည်းနေဘူးတော့မှရက်ကြည့်နေကျွန်တော်လည်းတူတူပဲဗျเนาะ same same နေဖြစ်နေဒီလက်ဆန်းနဲ့လေးလိုက်နေချင်းဟုတ်ကဲ့ MC Chan လေးနေเนาะ fight လက်ပါဗျเนาะကိုမင်းသားရဲ့ရောကန်ကြီးလည်းဝေးမယ်လေအောင်လေးကိုထိပါရွှေတဲ့အတွက်ကိုမင်းသားရွှေစာပြပြန်ရပြီနော် 5 လက်ပါဟုတ်လားပဲလားတေဝဲပဲထားရှိနေသေးတာမသိဘူးဟာတော့ရဲ့တယ်ဘယ်လိုရှိသေးလဲလေကိုကြီးအချို့ကြီးရောလုံးရအောင်ကျေးဇူးပဲနော်ကိုကြီးနော်ကျေးဇူးပဲနော် 5 လက်ပါနော်ကိုမင်းသားရွှေစာပြပါဗျာအောင်ပါလေအောင်လေး left fight ပါအောင်လေးတို့ဘွားထစ်တို့စားပစ်ပါဗျကိုကျော်သူရောက်ဦးရင်ကိုမင်းသားရဲ့အသက်ကြီးမယ်တကယ်ကောင်းတယ်နော်မပြတ်စီသေးဘူးလားသူရဲ့တက်ရှင်းနေရတကယ်ကောင်းတယ်ဗျကောင်းပါနော်ကိုမင်းသားကြီးချွတ်ကြီးရိုက်တာဟုတ်ကဲ့ဇေဘကျလိုက်လို့ထင်တယ်နော်ဖိုက်လက်ပါဟောက်ပါဒါပြီးတော့တဲပွဲရန်ကုန်နဲ့တောင်ပွဲလာမယ်ဗျာနော်အဲ့ကြလဲဆက်လက်ဆောင်မြောအပကြီးယူကြပါဦးဗျာခေါင်းပါလေးအောင်လေးအပြင်ကံလိုကဘတ်သွားနော်လက်ဖိုက်ပါကွန်မန်ဒါကြီးကြနေပြီဟုတ်ကဲ့ဒီတက်ရွယ်နဲ့ဒီလောက်ဒီအကိုတို့တင်ဆက်ပေးနေတာပဲကိုယ်ကျေးဇူးတင်ပါဘာလို့လဲတော့သူ့တက်ရွာမသေးတော့ဘူးလေနော်ကွန်းတော့ဒါလူငယ်နဲ့ရှင်းကန်နိုင်တယ်ဗျာနော်သူ့ရဲ့ကန့်ချင်းမမိသေးပါဘူးဒီရလူသူ့ရဲ့အားပပြင်းထန်လာတဲ့ခရိုကန့်ချင်းကြီးကတော့ဒီနေလေကုန်းနေလေအဲ့လိုလေလေကျွန်တော်လည်းကုန်းတာအိုးရောက်ကုန်ပြီကျေးဇူးပါကွန်းဟုတ်ကဲ့ကွန်မင်းစော်ကြီးဖိုက်လက်ပါကဲကွန်မင်းသားကြီးကတော့နေနေမောပန်းနွမ်းနေတဲ့ပုံစံမှာတော့ပောက်တယ်ဗျာတော့ရာတီတွေလည်းပြင်းတယ်အောက်ကလည်းအပူဒဏ်အပူဖတ်တယ်ထင်တယ်ဗျာနော်အပုံစံလက်ဖိုက်ပါဟေးကောင်းပြီဟောက်ချင်းမှာဟာဖိုက်လက်ပါနော်ဘွားထည့်ရဲ့စာပစ်ကတော့တက်တက်လေးကပ်ဝေးဝါဖြစ်တဲ့အတွက်ကွန်မန်တာကြီးစာပစ်ပါကိုရှိရဲ့အလုပ်တော့မိုးချုံမှရှိတော့မဆောင်နိုင်တော့ဟုတ်ကဲ့ကိုတာကြီးညမှာအေးဆေးကြည့်ပါဘူးမိပါပြီကြောင်းစရာအောင်ပါလေမိွားပါမိစစ်လက်ပါကိုမင်းသားတို့ကြောင်းစရာတို့အမှတ်တက်ပြီဗျာနော်စစ်လက်ပါစစ်လက်ပါဗျကိုမင်းသားကြီးတို့ကြောင်းစရာပြောတာတွေ့လိုက်တယ်ဗျာဘာလို့လဲဆိုညာနဲ့ညာနဲ့ပဲတင်ပါလေဘယ်နဲ့မတင်နဲ့ဟုတ်တယ်ကြောင်းစရာအခုဘယ်နဲ့ဖမ်းပြီးတော့ဘယ်နဲ့တင်ပါဖြစ်တဲ့အတွက်
เออคุณแม่ยายเลยตุ้ยจีตุ้ยจีแม่เราอ๋อตัวนี้เนี่ยจองเปี่ยวอ่ะจองเปี่ยวมันไม่ได้เลยจองเปี่ยวกูก็ไม่ได้เลยจองเปี่ยวกูก็ไม่ได้เลยจองเว็บไปจีบเอาเลยยูเลยเป็นอะไรเนี่ยจองอีโอ้จังกูไม่กัดเสียชีวิตจับบอลดูกระเป๋าเสร็จแล้วปะก็มาเลยแล้วเสร็จปะว่าที่เราทราบไปบ้างแล้ว กูไม่ได้ยึดแต่เปล่าชีวิตเลยตัวดีเซนเนี่ยดีแล้วไม่ดีอ่ะเข้ามาเลยกูไม่ได้เสร็จแล้วป่ะเนี่ยเข้ามาเลย ละสิบบาทเนี่ยกว่าที่ดูมันไม่ยากเดียวมั้งเปล่ากว่าที่ดูเส้นมาเปล่าเนาะบ้ากันชอบมากเก่ามาเลยกูเมนต์ได้อยู่จังเสียเราไปเลยลงนี่เต็มเนี่ยเลยสิบละบาทกูเมนต์ได้กูเมนต์ได้ชีวิตดีเลยกูเมนต์ได้ แล้วสิบ้าว่าที่รู้ทราบไปบ้างเนี่ยปัตมาพ่อยังเล่นตรงก็ไหนนะน้องกูสั่งอาเมสต์มาเนี่ยเขาก็ให้ดูอีกเอามาดิสิบแล้วบ้างเนี่ยกูดีนักข่าวอยู่ดีดีตัวเลยอ่ะ สิบเล็บบ้างเจ้าเสียสับไปแล้วไปดูว่าที่จะเล็บสิบบ้างเอาเลยดูกว่าที่จะสับไปบ้างเช่นโจมกุ้ยโจมสีบ้างเช่นเดียวอยู่ไหนโอเคกว่าที่คนป่าวพี่เช่นเดียวไปทั่วไปอยู่ มาเว้นไล่เพื่อนเนาะแล้วสิบแล้วป่ะเจ้าเสียสามเป็นเขามาเลยกว่าที่สี่คนนี่ไล่ไปอยู่ที่จะเจ้าทองพี่ท่านนั่นคือเก้าเนาะแล้วสิบป่ะที่อยู่ทูเมกะลาบากุย แกกว่าที่สาบิการ์ไปชอบไปตะลงป่าวว่าพี่จะด้วยเลเวนสิบพี่ตัวเนาะยี่จอยเนาะกว่าที่สาบิการ์ที่เก๋เราเลิกวิ่งไม่อยู่ไหนเนาะด้วยอย่างเนาะเลเวนสิบแบบนี้ป่าวว่าแบบนี้แกกว่าที่สาบิการ์คุณไม่ได้ยังไปไหนเนาะมาตะลงท่านมาป่าวว่าพี่จะด้วยตัวสิบพี่ตัวเนาะกว่าที่ดูสันนั้นมาเจ้าเสียไม่ได้ชอบมาแบบนี้เนาะ กว่าที่แต่ก็ต้องเสียปีว่าอยู่เนาะสอบพงศ์เสด็จปีย่าเป็นเสียเลยความชุบชุบปีไม่ยากเลยกูเนาะจะน้องไปประมาณเช็ดเปลี่ยนเดียวไปกูเนาะจะเล่นมาตีก็ไม่มาไม่ยอมเก๋ตัวเองเสียบ้างกว่าที่ดูซาบิบ้างเก๋ตัวเองเสียบ้างเอามาเลยเสียตัวเองบ้า อันนี้ใช่เลยต้องเสียติดติดเลยเจาะดีอ่ะเขาเดี๋ยวเนี่ยคุณนี่เล็กกองอยู่ไหนมาซาเบะที่กาเบะเซเว่นตัวพี่ตัวเนาะก็ไม่ได้รู้จังเสียรู้แต่มาตั้งอยู่เนาะเซเว่นตัวบ้าเกจิอะไรอ่ะเส้นเป็นเล็กประชาวัฒนาเชนยี่กุยเล็กที่ชื่อเรื่องเนาะที่ได้ไปเจอจังหวะไปเรื่อยๆไล่เชนี่เนี่ยคุณยิ้มมาจากอยู่เนาะ เราไปเลยสิดีแล้วพี่จะด้วยไอ้ด้วยพี่ตัวเนาะก็ไม่ได้รู้จังเสียรู้แต่มาทำมาแต่ว่าแบบนี้เนาะไอ้ด้วยบ้าอย่าอะไรจีนดูอย่าเขาเด็กกว่ากูพระมาบุญกว่าที่ดูสังฆมัสสัตมันในไหนนะ เอามาเลยอ่ะไปบ่เลยไปบ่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 ไปบ
对，是吧？是，对吧？别。啊，这个没毛病，啊，都没毛病。啊，那了，啊嘞，啊，我三百多块钱。六公里几斤呀？好个公里多，几斤呀？六公里呢？宝马的最是吧？光轮，光轮是头宝马呀，可以没那老远呢。Hello， 最是吧 ？Hello， 给，过去也三百个公民大爷白来嘛，龙宝马皮的对，好是皮在呢，过去都他们三两百多亚外元呢，好是吧别？我们干家务了，故意干的也不离故意那走嘞。Hello， Hello， 背着毛你妈的，前头我们干了他们鬼娃了。嗯，压低了，不干点别啥的，后头压低了。哎，好吧。再过一个。有没有什么的？比瓜比，比瓜比，老马的，哦嘞，哎好哎爸爸，咱他妈嘛暖，但是没瓜皮多米的，我天天喂，一路那么好玩的呢，好哎爸 ，Hello。哎，好吧，你妈的鸡来哦，鸡来哦，鸡来哦。哎，好吧，别闹。哎。哎，你拍好那了嘛？好嘛，别那嘛，别嘛嘛，咱手给乌鸦，对吧？够好了，你妈的鸡来了。好，哎吧。哦。你他妈的在弄路。大白手干啥来了？走，路这里。我公公的公司了，公公的家，阿公的啥鱼多？哎，哎，好方便咯！你龙华说，你看看，昨天他一涨价，阿妈的在后头抢价龙，奥利提来着，三十块钱了，蛮好用咯，管要方便咯。阿古说，哎，好吧。啊，这家来也没地方贵咯，只要是那么地方贵咯，只能让说嘛要的咯，对吧？就那地瓜要着，那我家种嘛呗，就那当。